Tuzan le caan ṭha Bawipa na ram pek caan in thangṭhat si ko seh. Tuzan cu ram hmun ah Bawipa na ram khan i kan zoh tikah rak thei balmi tampi kan hmuh hna i Bawipa min kan thangṭhat. Hi hmailei zong ah hin Siama cu hna ka hmuh i zong i hlan lio kan rak i tonmi kan rak i tingmi lawng te ka lei zong in kan hmuh hna i cu le hnulei kan zoh zong kan hmai hmuhmi lawng te tampi kan theihmi an tel i cucu Bawipa nih ka Australia kan phanh tikah kannih cu te a voikhatnak kan phanh si voikhatnak kan phanh si nannih cu gal saupi na rak um cang i voikhatnak rak phanh tikah zeidah kan ton ti si Australia kha kan rak theih a kik tuk lai tiah kan rak ruah. Vawlei mi pung an zoh tikah khan tanglei piak um rua tiah kan ruah i khi tanglei khi star kan kik tuk lai Eskimo min tang si rua tiah kan ruah i angki lum te hna tampi hal lai tiah kan rak ti nain nihin cu kan rak phanh tikah a lum tuk i kan khuaruahhar. Hi ka i Melbourne ummi sing rak phanh kan rak phanh ni kha cu a kik taktak. A kik ah hi cu a ṭha ko kan ti nain Brisbane in kal tikah cun a lum tuk Rangoon bantuk rak lum. Hi Brisbane ah angki lum pei kham kan i hruk lo. Nizan kha Brisbane in kan rak i thawh ni tuzing kan rak i thawh zahan kha ruah sur tuzing kha ruah sur i angki lum kan rak i hruk i tu Melbourne kan phanh tikah angki lum kha hruk khawh si ti hoi lo. Aa thleng ṭhan. Hi Australia cu an kan chimmi cu island a si ee ten kan ti kan ti kan theih lio kan island ti kan thei lo i taih taih ti khan ram a ti ding continent an ti ma continent an ti ma continent an ti ma Australia ko cu kan ho ka chin ka tai ti continent an ti an met lio an continent an ti continent an ti khi ram nganpi taih nganpi ah an kan cawnpiak i atu kan rak phanh tikah Mirang pawl nih island si an kan ti. Island te sia khan jati utu zong hi amah duhdun aa thleng i nan kalnak kip ah angki lum khan nan i put cia lai i a kik tikah nan i hruk lai, a kik lo nan chia lai ti si. Ka kalnak kip angki lum khan ka ba lawng ka ba lawng te ka ba ngai. Angki lum ba ngai. Atu zan cu kan i tong ngai Bawipa ṭha tuk. Cule kan rak hmet lio ahhin tuzing ah Brisbane i ka chimmi cu kan rak hmet lio ahhin Australia timi hi ca lawng kan cawn i Australia a phanmi Laimi te hna an rak um lo caah Australia lei kong kha kan thei tuk lo. Cun Europe te hna khi kan pale pawl Mirang ralkap rak tlami hna nih cun Mirang ralkap rak tla lio ah khan Europe lei ah a ummi hna kong an kan chimmi cu lawng cu dei hmanthlak lawng kan zoh i kan phan bal lo. America te hna zong ka hmanthlak kan zoh hna kan phan bal lo. Atu cu America zong ah Bawipa na kan phan ter i Europe zong ah a kan phan ter i Australia zong ah kan phan ter tikah atu ka phanh tikah han ka rak ruahmi le atu ka tonmi hi aa dang ngaingai, aa dang ngaingai khuaruahhar a si. Zeitluk in dah aa dan ti si ahcun ka rak ruahmi ahcun Mirang ram lei ah revival a tlung ti lo ti a si. Revival a rak tlunnak cu Mirang ram ah a rak tlung nain American ram ah revival a tlung, England ah revival a tlung. Cule hlan lio deuh a va tum ahcun khi Rome ram ah revival a tlung. Rome ah thawngtha bia an chim. Atu lai hna in kan sakpimi ka vun zoh tikah kha hla kha Jesuh biachim ni cu hnulei kum thong hnih ah Rome ram uknak chungah Bawipa an chawnh lio ah kannih Laimi cu um hmanh um rih rua lo. Kan pa le an chim ning Laimi cu kum 500 hrawng lawng si dawh kan si. Jesuh Khrih chuah lio ah hin Taluk ram ah kan rak um rua lai tiah ka ruah. I kan hnulei kum thong hnih lio ah Rome ah Bawipa rak chiah le a chimmi bia vialte kha kan i Laimi kha Taluk ram ah phanh lio ah CCN kan thei ti lo. Jesuh chimmi kha Taluk ram ah rak thei ti lo ti si. India ram ah rak thei lo. Asinain Jesuh hnu zultu ah Thomas timi pa kha Bawipa a zulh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  i Jesuh Khrih hnu a zulh a zulh a zulh i anih rak zulh ah khan Jesuh kha a pum in a hmuh caah evidence timi pumpi in a ton caah atu bantuk pum in a ton caah khan Jesuh kha a chimmi bia kha a zumh tikah practical lawng te si ti si. ချင်းလူနားမလည်လူများလုံးဝနားမလည်ဘူးဟုတ်ကဲ့တန်ရှင်းတော့စကားပြောမယ်နော်ကျွန်တော်ခုပြောတဲ့စကားတော်တော်များတော့လူချို့ကြည့်တော့သူကလုံးဝနားမလည်မှန်းသိသွားတယ်ဟုတ်ကဲ့ဟုတ်ကဲ့ဟုတ်ကဲ့အေးကျွန်တော်တို့ချင်းလူမျိုးတွေ လွန်ခဲ့တဲ့နှစ်ပေါင်း50လောက်တုန်းက Australia ရောက်လို့တအားနည်းတယ်။နောက်ဥရောပရောက်လို့တအားနည်းတယ်။အမေရိကရောက်လို့တအားနည်းတယ်။ကျွန်တော်တို့ကြားရတဲ့လောက်သိရတဲ့လောက်ကတော့စာအုပ်နဲ့ဖတ်ပြီးဓာတ်ပုံနဲ့ကြည့်ခဲ့တယ်။ဓာတ်ပုံကြည့်တဲ့အခါမှာလည်း Australia နိုင်ငံတအားကြိုက်ခဲ့တာပေါ့နော်။ခုနက New Zealand တို့ Wellington တို့ Sydney တို့နောက်ပြီး Melbourne တို့အဲ့လိုမျိုးကြားခဲ့တာပေါ့။ဥရောပအကြောင်းကြားတဲ့အခါမှာလည်းဥရောပနိုင်ငံရဲ့သတင်းတွေကြားတာဓာတ်ပုံတွေတွေ့တယ်တွေ့တယ်။အမေရိကန်နိုင်ငံဆိုရင်လည်းဓာတ်ပုံတွေတွေ့တယ်။ကျွန်တော်တို့မိဘတွေခေတ်တော့အင်္ဂလိပ်စစ်တပ်ထဲဝင်တဲ့လူတွေကတော့အင်္ဂလိပ်စကားတွေပြောပြီးတော့သူအင်္ဂလန်ရောက်ခဲ့တာပေါ့။ရောက်တဲ့လူတွေကလူနည်းစု။အဲ့ဒီအချိန်မှာကျွန်တော်တို့ကြားတာတော့အင်္ဂလိပ်နိုင်ငံဘလောက်တိုးတက်ကြောင်းကိုကြားခဲ့တာပေါ့နော်။ဒါပေမဲ့အခုမကြာခင်မှာနှစ်တွေလတွေကြာလာပြီးနှစ်ပေါင်း50ကျော်လာတဲ့အခါမှာကျွန်တော်တို့အခုလက်ရှိကြုံတွေ့နေရတဲ့အခြေအနေမှာတော့အနောက်နိုင်ငံတွေမှာနှုတ်ထမှုမရှိတော့ဘူးလို့ကြားတာ။နှုတ်ထမှုမရှိတော့တဲ့အကြောင်းရင်းတွေကတော့ကျွန်တော်ကျမ်းစာရဲ့ပြည့်စုံမှုပေါ့နော်။ကျမ်းစာမှာပြောတယ်လဲဆိုဘုရားသခင်ကသူ့ရဲ့သားသမီးတွေကိုအင်္ဂလိပ်လိုကတော့ I have chosen you ရွေးချယ်တယ်ငါပြောတယ် I have planted you စိုက်ပျိုးတယ် I have grown you ကြီးထွားခိုင်းတယ်နောက်ပြီးတော့ I have sent you into all over the world တကမ္ဘာလုံးကိုဆက်ပြီးတော့ပို့အောင်မယ်တဲ့သူရဲ့ရည်ရွယ်ချက်ပေါ့ဘာဘာကချစ်မြတ်ကျော်ဘာလို့ခဲမလေးကထင်နာကျွန်တော်ကစိုက်ပျိုးတဲ့ planted you ဒီကန်ချင်နာကျွန်တော်ကကန်ထန်တနာကျွန်တော်ကထိတ်တိုင်းကံပြန်လာလိုက်ကျွန်တော်ကဝလေးကျုံးတော့ဒီမှာကံပြန်လာလိုက်တဲ့ Kan le kum song ma han de wa khan chun Mirang pawl kha Bawipa nih a thim hna i Mirang pawl kha Bawipa nih a cin hna i Bawipa nih a ṭhanter hna i theitlai a pek hna i vawlei cung ram kip ah kuat hna. I kan nih Laitlang mi cu Mirang pawl an rak kai pe rak an tah piak ti kan nih Laimi kan tah lo. Kan Laitlang pe si da sang timi Laimi nih kan tah bal lo i Mirang pawl an kan tah piak dih. Atu nikum ah khan Victoria tlang ka va kai tlang cung ka va phanh tikah tlang kha Mirang pawl an rak kan tah piak dih. Victoria tlang i pe thong hra le zakhat le sawmkua le pe riat a si timi kha Mirang pawl an rak ṭial dih cang. Zeitluk in dah thluachuah an co timi ka van ruah. Mirang pawl nih Laitlang lawng kan tah piak dih. Kawlram lawng kan tah piak dih. Cun Asia ram vialte kan tah piak dih. Kan nih kan rak tah lo. Cun ah cun kan Lairam i za ti tu na kan rak kan tah piak dih. Cun Victoria tlang zong kha Kampala khua te hna kan rak tah dih. An rak ṭial cia dih. Zeiruang dah cutluk in vawleicung vialte an kal khawh? Minung an tam tuk. Minung an tam tuk caah si lo. Bawipa nih a peknak fimnak kha power, the power of the Holy Spirit. Thiang Thlarau ṭhawnnak သန့်ရှင်းသောဝိညာဉ်တော်ရဲ့တကူ a pek hna caah minung pakhat kha thong khat in ni khat lai dah Isaiah nih a kan chimmi kha. Isaiah nih zoh siah cun keimah nih theitlai kan pek hna si ahcun minung pakhat cu thong khat in ni khat lai. Minung pakhat nan ti lo, the least of you will be 1,000. The least a timi cu kanmah lakah a hme bik zong si kho, a lawdor bik zong si kho, cu thazaang ngei lo bik mi ka ti thong hna he ni khat lai ti si. Cun Bawipa nih thluachuah pekmi Mirang miphun kha a hme bik kha thong hra he ni khat ti ka lai ta an chul dih. Cu hnu ah Taluk ram le kan va kal i Kachin ram vialte an va tah piak dih. Atu tiang ka ka Chinmi pawl ka hal hna i Khaka Borozi tlang pe da sang tiah ka hal hna i Kachin mi nan thei lo. Khaka Borozi tlang pe da sang ti nan thei lo. Mirang pawl an rak tah piak dih hoi. Vawlei cung tlang vialte an tah dih. Everest tlang tiang an tah dih. Cu hnu ah hi atu Australia thlanglei vialte le khi America thlanglei vialte le chaklei vialte an tah dih. I ni kum i Victoria tlang ka va kai ah hin kan nih Victoria tlang kai mi kha Laimi Laimi ka hoi le kan si. Tlang hram in tlang cung kha nazi pali dah rau lai tiah ka hal hna i nazi pahnih le cheu nan phan kho lai ti si. Pahnih le cheu ah Victoria town ထိပ်ကို ဘယ်နာရီနဲ့ရောက်မလဲလို့မေးတဲ့အခါမှာ 2 နာရီခွဲနဲ့ရောက်မယ်တဲ့။ ကျွန်တော်လည်းဆုတောင်းပြီးတော့ ဘုရားသခင်ကဟိုအိမ်မက်လူမျိုးတွေကိုကောင်းချီးပေးပြီးတော့တောင်ပေါ်တို့တက်တဲ့အခါမှာတောင်ထိပ်အကုန်လုံးတည်တယ်ဆိုတော့ကျွန်တော်လည်းတက်မယ်။ဒါပေမဲ့ 2 နာရီခွဲတော့မဟုတ်ဘူး။မရက်မနာပဲနဲ့ကျေးဇူးတော်ချီးမွမ်းပြီးတော့တက်မယ်ဆိုပြီးတော့ဆုံးဖြတ်လိုက်တယ်။ တောင်သူကာယခံ minung nih an rak tah ciami nazi in kal lo ka bu kher lai i Bawipa ka thangṭhat lai tlang cung kai lai tiah bia ka khiah colh. Tlang ka vun kai ka kai pai he tiah Bawipa thangṭhat ကျေးဇူးတော်ချီးမွမ်းရင်းနဲ့တောင်ပေါ်တက်တက်ရင်တက်ရင်တက်တောင်ထက်ရောက်တော့တနာရီခွဲပဲကြာတယ်သူတို့ပြောနှစ်နာရီခွဲမဟုတ်တော့တနာရီခွဲနဲ့ရောက်သွားတယ်ကိမအကစုံပြီးကျွန်တော်နောက်ကလိုက်တဲ့မင်းတက်ကလူကြီးနှစ်ယောက်နောက်ပြီးကျောင်းတက္ကသိုလ်ကျောင်းသားတစ်ယောက်နောက်ပြီးတော့တင်ုံဆရာတစ်ယောက်၄ယောက်ကျွန်တော်လည်းတော့လာမတအားမောပြီးတော့ကျွန်တော်တို့ထင်တာကျွန်တော်အမောပြီးကျွန်တော်အရင်နားပြီးတို့ထင်တာသူကပဲနားချင်တော့တယ်ဒါပေမဲ့နားပဲတော့တော့တောင်ထက်ရောက်တော့ဘာဖြစ်လို့မနားတယ်လို့သူကကျွန်တော်မေးတယ်စိတ်ချနာဒီလိုပဲပြက်ကဟာလေဒီလဟောင်းမောတက်ကဟာလာကဘာတုနာနမလာဒီလိုလည်းဒီနာဒီလိုရေနေစုနာမတမောဖန်ကန်ထောပစ်ချင်တယ်အပြက်ကုန်ပြီလေသူအပြက်ကုန်ကျွန်တော်ပြောပြတာတန်ရှင်းတဲ့ဝိညာဉ်ကျွန်တော်လမ်းပြတော့မောမှမသိလိုက်ဘူးတောင်ထိပ်မရောက်သေးဘူးထင်နေတာရောက်နေပြီလားလို့ပြောအခုရောက်နေပြီလေတဲ့ကံတုကဖန်ပြီးတော့လုပ်တဲ့ကတော့အေးခွဲရတောင်ထိပ်ကမှတောင်ထိပ်ကတောင်ထိပ်ပဲအော်အခုရောက်နေပြီလေအော်တော်နီးတာပဲကတိနာအန်ခဝါတော့ဆရာတော်နေအဲ့တော့ပုံနာတိခါတော့ဘယ်တော့ကြောင့်ကြောင့်တောင်ထိပ်ရောက်တဲ့ခါမှာတောင်ထိပ်ရပြီးတော့လက်မြောက်ပြီးတော့မြန်မာနိုင်ငံတိုင်းမှာတော့ကောင်းချီးပေးခွင့်ရတယ်တောင်ထိပ်ရပြီးတော့ရေနံချောင်းဘက်ကိုကြည့်တယ်သူတို့ကပြောပြတယ်ကိုပဲအားလုံးမြန်မာနိုင်ငံအလဲပြန်အလဲပိုင်းရေနံချောင်းပုတ်ပါတောင်နောက်ပြီးတော့ကြောက်ပတောင်အားလုံးမြင်ရတယ်လို့ပြောတော့ကျွန်တော်ကြည့်တော့မြင်တော့မြင်ရဘူးဒါပေမဲ့သူတို့ပြောတဲ့အတိုင်းပဲလက်မြောက်ပြီးကောင်းချီးပေးလိုက်တောင်ချွန်တဲ့တရားတွေခေါ်ရပြတဲ့ကကီနန်ချောင်းစီကေပုတ်ပါတောင်စီခိခိယဘေးစီတဲ့ကချင်ပြတဲ့ခါဘွယ်ပါလိုင်းနီခချော့ပဲဒီမီကတော့စနေကန်တော့ပဲလို့じゃကန်တော့ပဲလို့ကျွန်တော်ချင်းမျိုးတွေမြန်မာနိုင်ငံလို့ကောင်းချီးပြီးတော့ကောင်းချီးပြီးတော့မြန်မာနိုင်ငံတို့ချဖို့ဖြစ်ခိုင်းဖို့ရတယ်လို့တောင်းကြခဲ့ပေမဲ့မတိလိုက်တဲ့အတွက်မပေးလိုက်ရဘူးနောက်ကျသွားပြီဆိုတော့တက်မြောက်ပြီးတော့ကောင်းချီးပေးလိုက်这这ကာမလန်ကာမလန်ချောက်တယ်ဂျာမနီလူပါတယ်တော့ဖန်ဂျာမနီလူပါတယ်တော့ဖန်ကုမ်နော်တဲ့ကုမ်ဆောင်ထုံလန်တဲ့နောက်စင်ပနီတဲ့ခါ Hello katina ya ata ka chani chun hiti ka tin zai na tua kati koram ya de cha ka cha ka pe ga di kan thei bal lo yan di jam ni ba ni kan chu cha ka ti ni kha. We have never heard of it. Cha cha ka ti mi kan thei bal lo de. Why do you do that? Zai la kha na tua ka ti. Oh boy pa ka thian ni cha cha pe la ka ti za cha cha ka pe la ti. Wai kha na ka thei bal lo de ni chu. Ani chu nan thak khang thiam. We are photographer ni chu kai ka camera ka khian lo an ma nai ka thak cha ma mi ka hoi dak cha do hi ka camera men bo hi boy pa ni ka chok ka tua tong thi ka mu tua ka ka kwa ti kai ma camera zu ding a cha ma ni na ka han bia hi ka ti na he dan ka su cha ma ti ro ni ko lo boy pa ye chong da kha ba la si Annih cu sermi thil lawng kan hman thiam cang. Sertu Pathian he nuam kho ti lo. သူတို့ကတော့ဖန်ဆင်းရှင်နဲ့အဆက်တွေမရတော့တဲ့ခါမှာသူတို့ဖန်ဆင်းထားတဲ့ပစ္စည်းတွေနဲ့ပဲသူတို့အလုပ်ရှုပ်တော့တယ်နော်။ဒီနေ့ကင်မရာဆိုတာဘုရားရှင်ဖန်ဆင်းတာတော့မဟုတ်ဘူးလူတွေကဖန်ဆင်းထားတာ။လူတွေတဲရပြီးတော့နည်းနည်းလေးလူငယ်စိတ်ဝင်စားတဲ့လူတွေကလုပ်လိုက်တဲ့ဟာလေ။အဲ့ဒီဖန်ဆင်းထားတဲ့ create သူတို့ရဲ့ဖန်ဆင်း creativity ရှိတဲ့လူတွေကဖန်ဆင်းထားတဲ့ဟာလေးကအချိန်ပြည့်သုံးပြီးတော့ဝိတ္တရတောင်ကိုတို့ရိုက်တယ်။ဝိတ္တရတန်ခန့်ဆိုကေးစေကတိ Look at it, look at it, beautiful, very natural. Zauta zauta na zida awi tu ya tang ado tu very kei le kan khwa kan nam si ado mi thei fan lo. Very natural, isn't it? Okay, yes. Asura ma thei lo. Ani kha Pathian sermi kha aa dawh tiah an thei. Tlangcung kha aa dawh tiah ti nain a sertu pa kha an thei ti lo. Sertu pa an thei ti lo. Caah cun sertu pa kha thei hna sehlaw an zumhmi aa dawhmi kha Oh, how great thou art. Bawipa, na kut na zeitluk naa dawh. Germany lo lawng na ser lo, Laitlang lawng na ser. Vawlei na sermi Victoria tlang lawng na ser. Atu kan phan i na min thang te an ti lo lo ti zeihmanh an ti lo. An angki kan phoi an tak lawng mi angki an phat cun he te an zuk ko. Banyan te he cutluk a dai mi an banyan te he he zuk ko. A dai mi zong kha a nuam tuk an ti rih. E cuka cu ka chim mi si Bawipa. Tlangcung thluachuah pek ka zaangfah i thluachuah ka pek lai ta. Nazi 11 le minute 45 ka phan i nazi 12 le cheu kan chuak ta. Cucun Bawipa nih an ka zaangfah tuah Yoruba ka va kal tikah cu caan pahnih hna cu Yoruba an va phan ve anmah an khua zong an phan i he te Victoria tang an zung bik khan rak kuat ciammam. An rak kuat email an rak kuat ciammam. E tu zan an si ka phan te ka vun hmuh fiang. Oh Revival a tlung ti lo an ti nak ram vialte khan mah a kan phanter. Atu ah kan phan cang. Ni ne kha phan mi vialte dunia ma khu dunia yau le luri a lo ma. ကျွန်တော်ကြည့်လိုက်တဲ့အခါမှာဒီနေ့ကချင်းဆိုတာကြည့်တဲ့အခါမှာအင်မတန်အောင်ဆရာကောင်းတယ်။အခရောဟာဇေရောငါတရားနန္ဒစမြခန်မစ္စဝလစီမိခဘွယ်ပါနေမိထားတဲ့ကတိမိထားဘန်တူတဲ့ကဇောခဲကျွန်တော်တို့အဖြစ်သားကိုဘုရားခင်ကလူကောင်းတယောက်လိုကြည့်ရှုဆောင်ရှောက်တယ်။နတိမိအားတဲ့လေ Cun a Bawipa nih ka pawngah ka um hnawh i kei cu lampi ka si, nunnak ka si, biatak ka si tiah ka chim hoi. ကျွန်တော်တို့ပြတ်တရားကိုရောကျွန်တော်နာမရပ်ပြီးတော့ငါဒီလမ်းခရီးဖြစ်တယ်အသက်ဖြစ်တယ်တမန်တရားဖြစ်တယ်ဆိုပြီးတော့ပြောပြနေတယ်။ဌာနစကီမီနိုတဲ့ခါအန်တိုချရီ praise and worship တော့ဒီကပိုတိက Oh this is our turn. Kanmah caan si cang. Vawlei pi cio ta ding ah Baibal ah fial cang hi ta. Mino vialte an tho lai vawlei ah tete khan cang lai ta timi ka vun hmuh ah khan vision Bawipa nih a van ka hmuh than ka lawm tuk ka lawm tuk hringhran. Yupa yo a tik u piang yo ya khui ya. Australia ka phan ah vision tampi Bawipa mun kan pek than. Ni ni tuzan lei nan sinah tete khan ding mi cu Bawipa nih vision a pekmi hna cu a vision a pekmi hna a phanhpi hlan lo amah nih ṭawan la kho lai timi kha a ka hmuhter. ထာဝရဘုရားယူပါယုံပေးသောသူတို့ကိုကိုတော်ပေးတဲ့ယူပါယုံတို့မရောက်မချင်းကိုတော်တောင်းယူမယ်ဆိုတာသိခွင့်ရလိုက်တယ်။ကိုတော်အကုန်ကြခံမယ်ဆိုတာသိခွင့်ရလိုက်တယ်။ဘိုင်ပန်နဲ့အဟမီယာတဲ့တန်ခါစီတဲ့တဆိုတော့ဇေတလေးကဖန်ဒီရတဲ့ကဖန်တဲ့တန်ခါဇဒတိတဲ့ဟန်ဟာစီလောတန်ခါတဲ့ဒီကရင်ချင်းချမ်ပြလောရမနီညာ Brisbane မှာရောက်တော့ဇာနာ Brisbane ကဖန်တိကချီပနိ Brisbane ကဘာဘာနာကြောင့်ပြဘာဘာနာကြောင့်မချီပနိကျပခဒါကျ Brisbane နီ Griffith University ပါမောက္ခပိုင်းနေတော့ Griffith University ရဲ့ပါမောက္ခနဲ့တွေ့ခွင့်ရတယ်အဲ့ဒီပါမောက္ခနဲ့တွေ့ခွင့်ရတော့သူကသူ့ရဲ့ခြံကိုတို့တွားပြီးတော့တွားကြည့်တော့သူ့ရဲ့ခြံတော်ထဲမှာခြံလုပ်ပြီးတော့အမှစကားပြောခွင့်ရတော့ Griffith University ပါမောက္ခပိုင်းကအဒုမကတကားပြကနေရောတိကဇေယတိယမာနိခန်ကဒုံစဇောကလောဟိစကဝဲတဲ့ဒုံစကဇောပြရေကဇောတိနဝဇေတိ Praise the Lord အတိကော Praise the Lord ဘယ်ပါကထံထံအတိကလောမ်တရေကနခဲလျာအကလန်ဝီဒူပါပါမောက္ခပါမောက္ခဝဲစီပါမောက္ခပါပါမောက္ခတရားကကျွန်တော်တို့ခေါ်တယ်ပါမောက္ခတော့တွေ့တာနောက်ပါမောက္ခပြန်လာတဲ့အခါမှာပါမောက္ခမင်းကြီးတော့ကျွန်တော်ပြောတော့အဲ့ဒီဆရာကြီးကတအားစိတ်ရတယ်နော်လို့ကျွန်တော်သူ့ကိုပြောတော့ပါမောက္ခပြောပြတယ်အာဒီပါမောက္ခပါချုံပါထေခတာဒုမနိုင်မ praise the Lord တိကတာယကတိတိကပါမောက္ခအထွေသူပါနေခအကချီမီကျိုဝန်အတိဇေဒီခိပါခိထန်ဒီပထန်ထေလိုမီစီခိအင်္ဂလန်နေအောင်မီဂရိမီဖွန်စီတဲ့ဂရိမီဖွန်အစီအင်္ဂလန်အဖန်နီအင်္ဂလန်အဖန်အင်္ဂလန်အဖန်တဲ့ပထန်ထေလိုလေဝဲခချဟိုကနီခပါခါစရနေနေတော့အောင်မဟတူလေဝစရနေနေမကိုမဟတူလေတဲ့တီလေဝအေကမေကိုတဲ့စနာတဲ့အပက်တီစနာချိုဇုံဇန်နနာအေးစံမောတိစနာတဲ့ခိကဲတင်ချင်းစာရွက်လေးကိုပြီးတယ်အပက်တီအလတိကအလတိမအာကိုဟိုပါတကယ်ချင်းခမရပေးစာကတော့ဖတ်လို့ကောင်းတာပဲနောက်တအုပ်ရှိသေးသလားပြီးတော့နကပြန်မကြောက်ကြတယ်နော်တကယ်အဒါမလေးဘယ်ကပေးတော့တရားဟိုပါကပဲအောင်လေးဒီလိုပဲအောင်လေးဒီလိုအရလီပဲအောင်လေးဒီလိုအာခမရဒီလိုအဒါပခတ်နေပြီတဲ့မဲတယ်ဟိုလာမောအာနာနေမကပဲပေါ်တော့အဲ့ဒီချမ်းစာကိုပြီးလိုက်တယ်ဘာလို့စားပဲဘာလို့စားပဲဘာလို့စားတော့အာအပဲဒီဘာလို့စားက New Testament ဒီခါပဲဘာလို့စားထားဒါမတိချမ်းကိုပြီးလိုက် ဒါမှ တစ်ကြပေးတော့ အဲ့ဒီလူက ကရိလူမျိုးဖြစ်ပြီး အင်္ဂလန်မှာ နေခဲ့တဲ့လူ ကရိ miphun si England mi pa kha Bible tha pek tikah Matthai, Mark, Luke, Johan a vun rel tikah zarh khat a rel hnu ah a hawipa sinah va kal i ka hawipa သူငယ်ချင်း ခင်ဗျားပေးတဲ့စာအုပ်ကတော့ မှားနေပြီ repeated story ကို ပေးတယ် တအုပ်ဖန်လည်း အတူတူပဲ တအုပ်ဖန်လည်း အတူတူပဲ တအုပ်ဖန်လည်း အတူတူပဲ four repeated story စာအုပ်ကို ပေးတယ် You are wrong, this is ngakchia cu a min a pek sual le a ti hawipa kha va kal ah chim ခလေးစာကို ကျွန်တော် မှားမိပြီ repeated story ခလေးတွေအတွက် ဖတ်လို့ကောင်းတဲ့စာအုပ်လေးကို ကျွန်တော် ပေးမိတယ် ဒါပါဖြစ်တယ်ဒီ Mirang pawl cu Bible cathar hi repeated story a telmi khali cauk ngakchia cauk tiah ti a di. A hawipa ca khamah te chim awk thei ti lo oh sorry kan pek sual rak ngaithiam mu tiah thlan cam bia kan cam bia kan hma kha repeated story kha ka le pumpak ko tiah le chan hoi ti. Matthai zongah Jesuh nih a chimmi kha Mark zongah a ṭial ṭhan repeated, Luke zongah a ṭial ṭhan repeated, Johan zongah a ṭial ṭhan repeated. Cun ah lamkaltu ṭaman zongah le bia hi lo repeated so many repeated story for children ngakchia caah ṭha a ti. A hnu ah a rel ṭhan rel ṭhan a hrin ṭhan ko. A hrin ṭhanmi si e. Curuangah nian Mirang mi tampi cu Baibal ca i ngakchia ta tiah ruah i minung pakhat hrin ṭhan hi a foi lo an ti. အင်္ဂလိပ်လူမျိုးတွေကို လူတစ်ယောက်ကို သခင်ခရစ်တော်နဲ့ မိတ်ဆက်ပေးဖို့ မလွယ်ဘူးတဲ့။ ဘာဖြစ်လို့ဆိုတော့ သူတို့က ကလေးစာအုပ်လို့ သူတို့ထင်တယ် ကျမ်းစာအုပ်ကို။ Baibal ca hi ngakchia cauk tiah ruah. Ngakchia cauk tiah ruah i zeihmanh hman awk a tlak ti lo tiah ruah caah minung pakhat hrin ṭhan kan dingah tangka tampi kan hman a hau an ti. Cun ah thazaang tampi kan hman a hau an ti. Cun ah ti lo revival tlunnak hmun ah cun rawl an ul. Hnu ṭhang u thil ni ai ma ro tu a sa sang le nawi lo ဆုတောင်းတယ် ထမ်းချမ်း နောက်ပြီးတော့သူတို့ အခွဲလိုက် အခွဲလိုက် ညလုံးပေါက် ဆုတောင်းတယ် ငိုတယ် နောင်တရတယ် ဇန်ခေါ်တဲ့ ထမ်းချမ်းတယ် သူလည်း ဆွမ်းနေချင်တော့ ခံတော့ဒီက မင်းတို့ရှင်းချင်နေဖို့ ရငါတဲ့ ထမ်းချမ်းက ကြောက်ချင် အနေနဲ့ မထမ်းချမ်း ကြောက်ချင်လို့ ဒီက ကြောက်ရတော့ ရှင်းချင်တော့ ဒီက တော့လို့ ငါချက်ကြောက်ရတဲ့ ချရုပ်တဲ့တဲ့ အစိမ်းမရှိတော့ ကုန်ခတ်တဲ့တဲ့ တနည်းတော့ ခိုင်းတဲ့ခါမှာတော့မှ တယောက်ပြောင်းလဲဖို့ မလွယ်ဘူး။ Cuka ram ah Bawipa nih a vun kan hruat tikah atu zan bantuk ah hi bantukin mino tete zong nih he kutthleng Bawipa an thangṭhat. Upa zong nih he kutthleng Bawipa an thangṭhat. A taci le luya le lehniam mi lo phaya kin chim man cia le. အဲ့ဒါတွေ့တဲ့ခါမှာ ကျွန်တော်ဒီည တော်တော်လေးကို ဘုရားသခင် ကြံစည်ကို တွားပြီးတော့ တွားမြင်မိပါတယ်။ Bawipa nih kan ca ti ne relation ဒီလေးကို ပို့ပြန်အေး အဲ့ဒါ Queensland မှာ အခုန Brisbane မှာ တွေ့တယ် အင်္ဂလိပ်လူမျိုးတယောက် ပြောင်းလဲဖို့ ဘယ်လောက်ခက်တယ်လဲဆိုတော့ သူပြောလိုက်ရ Mirang pakhat i khen dingah zeitluk in a har timi kan ka chim. Cun ah zahan kan tlunnak pa cu Kawl mi a si hoi. မနေ့က ကျွန်တော်တဲတဲ့ အိမ်ရှင်ကတော့ မြန်မာလူမျိုးပေါ့ ဗမာလူမျိုးပေါ့ ဗမာလူမျိုးဖြစ်တော့ မနေ့ကသူ ကျွန်တော် ကျွန်တော်က သူ့ကို ချဉ်းကပ်တာပေါ့နော် နှုတ်ကပတ်တော်နဲ့ ချဉ်းကပ်ကြည့်မယ်ဆိုတော့ ချဉ်းကပ်ကြည့်တာပေါ့ ဇန်ခါထောင်တပြားကချစ်တော့လိုက် ဇန်ခါအခါကနေလောင်းကနေလောင်းကနေလောင်း ဗာပဲပဲလာဟော ဗာပဲပဲလာဟော ဗာပဲကပဲလာမကပဲလာမကပဲပြကတော့လာမပြကတော့ဒီကလေးစုကောင်ဖန်တယ်ဘယ်ကတော့လာ စကားပြောရင်ပြောတယ် တခင်ခရစ်တော်ကြောင့်ပြောဖြစ်မလား စကားပြောရင်ပြောတယ် ကောင်းကြီးကြောင့်ပြောတယ် ကပဲလာမကပဲလာမကပဲလာမအတူစင်တဲ့ ကပဲကပဲခေါ်လို့ တညလုံးမနေ့ကျွန်တော်သူ့နဲ့စကားပြောတာ သူတော့ တခင်ခရစ်တော်ထံ မရောက်နိုင်ဘူး ဒီမနေ့လည်း မရောက်နိုင်ဘူး ဒီမနေ့ကျဘယ်နေရာရောက်သွားလဲဆို မြန်မာလူမျိုး ဩစတြေးလျရောက်ဖို့ တကယ်ခက်တယ်ဆိုတဲ့နေရာ ရောက်သွားတယ် ကိုမီချဩစတြေးလျဖန်နေအဟာတုတလျာကဖန်ကံဖန်စေကတိစီယာစေဒါဒီကောဒမ်ဖန်ကိုမီကလည်း ချင်းထားနိုင်မို့ မြန်မာနိုင်ငံပြန်ရောက် မြန်မာလူမျိုးတော့ ပြောပြပါတဲ့ ဘာတော့ပြောပြမလဲလို့ပြောတော့ မြန်မာလူမျိုး ဩစတြေးလျရောက်ဖို့ နည်းလမ်း ၃ မျိုးပဲရှိတယ် ကိုမီဩစတြေးလျဖန်နေနည်းလမ်း ပထမမယ်ဒီပခတ်နာဆို ပညာတော်သင် လျှောက်တဲ့နည်းပဲရှိတယ် ကိုဩစတြေးလျရှန်ကိုင်နာကဆောင်းနေတာမဲဒီကျပညာတော်သင် ရှန်ကိုင်နာဆောက်ကကျဇာထျံဘကဟော qualify ဘကဟော ဩစတြေးလျစံပွဲ on ဘကဟော ကျနတန်ကငိဘကဟော ကျနဩစတြေးလျနွားခန်ရမနီကနေမီတန်ကဗျာတဲ့ asset ပြဟော Cucu ting thong khat ka ngei, inn kan ngei, motor kan ngei, company kan ngei, siang kan chiah ka timi pia hau, ka fapa i mirang ca tei timi pia hau, cu le Australia tan yong requirement vialte on di hau ti pathuma ni cu. Now dutiya ni pahnihnak cu ti ကျွန်တော်တို့လိုပေါ့အမကဒီကဖမ်းနေကမှကျွန်တော်တို့လိုပေါ့ကမ္ဘာမတူမလေးရှားလာအိန္ဒိယဘက်ကလေးကံကိုအားကိုးပြီးတော့ဆောင်းအောင်မယ်အနိကကံအားကိုးပြီးတော့ဆောင်းပြီးတော့ရတယ်လို့ဖြစ်လို့ချင်းတယ်နော်အဘန်ခါအဘုချန်နေကံကိုအားကိုးပြီးတော့ဆောင်းပြီးတော့လာတဲ့နေ့ရှိတယ်အနိကကွာလမ်ပူလေလာပဲမစီကွာလမ်ပူရဲတော့လာလာဒီဘက်ကမငယ်ချာလာမီနာဘုနေလာမစီ A Kawlmi cu a um nain Kawlmi kha bu ti lo Laimi kha a cang Laimi na rami si. ကံကိုအားကိုးပြီးတော့တရားမှတရားတော့ပဲရပါတယ်ကံတော်ထူမှရမယ်ပြီးတော့မင်းတို့စခရပခတော်ငါခေါ်ပြီး van tha taktak i min thlen muငါမင်းဒုတိယနေ့ရှိတယ်တတိယနေ့ကတော့တဲ့အသက်ဆွပြီးတော့လာတဲ့နေ့ရှိတယ်ဆက်နေစီပြီးတော့မလေးရှားနေပြီးတော့ဒီနယ်ဆက်ထီကိုတင်တီပါစေတင်နေချင်းရှင်ရွှေထီဆိုပြီးတော့လာပြီးတော့ပျောက်လည်းပျောက်ပါစေဗျာဆိုပြီးတော့လာရတယ်အပထုနာကျကွာလမ်ပူလေအင်ဒိုနီးရှားဆက်ထေကချစ်တိုင်းဩစတြေးလျကန်ချီပါကကထီယာချီနေတဲ့တိုင်းဗန်ချေနေတဲ့တော့ခေါ်ဒီကန်ဆွဲဆက်ရှိရကြမယ်ကံကောင်းရင်တော့8ရက်လောက်ကြာမယ်တချို့ကန်ဆွဲက4လလောက်ကြာတယ်လမ်းမှာပျောက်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 နဲ့ပျောက်သွားတဲ့လူပဲရှိတယ်ချွတ်ချွတ်နေထုံမဲ့ဒီခါခါကိုမြင်တော့ချင်းလာလိုက်ပြပြီးစင်တာရေးတည်ပြီးတော့ဆောင်းတော့ထောင်ပြပချင်းမှန်တယ်လို့ကျွန်တော်တို့အချိန်အတန်တော့လေပြန်စီဖို့အချိန်ရောက်တော့ဒီထွက်လာခဲ့တယ်ကျွန်တော်သူ့ကိုအင်္ဂလိပ်တရားဟောခွင့်မရလိုက်ဘူးကျွန်တော်ကဒီညညကျွန်တော်လည်းဆက်တဲ့ခံကလေးမျိုးဆိုဟီကပ်အဟာရတနေညကိုလည်းမီကိုလီဘာနာချင်းမီနီလန်တော်မျိုးဘလောက်ခက်တယ်လေဒီကချင်းမီကျွန်တော်ကရကချင်းမီတို့အဲ့အကြောင်းနဲ့တွားရှင်းပြပါတဲ့တော်တော်မလွယ်ဘူးတဲ့ကံတော်ကောင်းမှရောက်မယ်ဝန်ထားတတမျိုးလည်းဖန်ခေါ်လာရပြီနေညကမှဖန်မကဝန်ထားတာဆိုပတ်ထရကန်ဇွဲဘပနာကန်ဇွဲနန်ကနန်ကခန်ကန်ကန်တော့ဟောလို့ကုတ်ချက်တယ်လောဟာကပါနမနကဇောခဲကပါနမနကဘောအရင်ဆောင်ပေါ်လာဟောလို့ဟောတော့ဟောမလိုက်ဒီဟောမလိုက်ဒီကချစ်စောစငါထင်ပေါ်မို့အရင်ဆောင်ပေါ်လာဟောလို့ကျွန်တော်ချစ်ဟာပြီးတော့ဟောလို့ qualify မပြီးတော့ဟောလို့ဘော်ပါနဲ့ကကြွယ်ဒီပင်ချံကိုင်းတန်တော်နုတဲ့ကျွန်တော်ရတ်အဖွေးတယ်တန်တော်ကြောင့်မနာရာချို့အင်းတို့ကလည်းဖန်တီကဥရောပကဖန်တီဆောင်ကတန်တော်တတ်တန်တော်တတ်အေဥရောပကကလနိုင်လာကြမမနာလေကောလမနာဒီကဥရောပကကလာရဲ့တင်နရောကြကဟာတင်နာအဲအမေရိကဥရောပဩစတြေးလျကျွန်တော်ကလာချင်းရီလာနင်းချတာဒီကနမလောနာဒင်းချက်လိုက်တော့တင်တင်တော့လောက်တော့တင်တဲ့တင်ဒီစတမ်ပြလာမင်းတို့ခမနဘူးလိုက်လို့နမလောနပြနမလောနလိုက်တဲ့ဒီကံဘကလကျွန်တော်ဥရောပရောက်ရင်တဲ့ခင်ဗျားတို့တို့အလုပ်အကုန်လုံးလုပ်လို့မယ်တဲ့ဘယ်သူမှခင်ဗျားတို့တွေ့မှာမဟုတ်လေရေတောက်ဖို့ရှိမယ်တစ်ဖေးတောက်ဖို့ရှိမယ်မုံစားဖို့ရှိမယ်ပိုက်ပြောင်စားမယ်အပြင်းနေမယ်ကံဘကလတတတဲ့ဒီဆုံးကွာကတော့မေဇန်ခတ်တဲ့မချွန်ခတ်တဲ့မနေလို့ထောင်ထပြန်ဒုခေါနေလေထျံသရဘောတန်ဒုခေါနေလေဒမ်နာဒုနေလေဘွိုင်ပါဒုခေါနေဇင်လေပတိတန်ဖန်လာဇင်လေပတိတန်ဖန်လာ Bawipa Raymond ka um lio ah Ujopa ka va kal ahcun thong bia duh lai lo tiah nan ti. Atu cu thong bia duh tuk hi ta. Bible ca zei ti I have planted you. Keimah nih ka cinmi hna si ee. Keimah nih ka ṭhanter hna lai. You will bear fruit. Theitlai a ti ti me. Thei nan tlai hmanh ah khan ti thei sawsawh nan tlai lai lo a ti. Bear fruit that will last. Tulei Australia theitlai mi cu cherry thei te hna, cun berry berry nan ti maw blueberry nan ti maw oh blueberry thei te hna, cun ah olive thei nan timi te hna. A tlai nain it will it only last for days. Ni thum ni li te lawng. Ni zan ah kan tuah ni hin ah thaw ti lo nan ti. Kan ni cabuai cung chiahmi kha ko van ei sia pa a thaw ti lai lo ti ca ti ni li rau cang zia lai tang ah ni 30 man a rom pe ei cu ချင်းတော့မှာဆိုတော့တပတ်နှစ်ပတ်ကြာတော့စားတာပဲ Po le ha lo ma pu kong na su lo kha the lai ka sa theu. A chumi hmanh kan ei cu hika cu mi thum kan ei ti lo. Nan thingthei kha zat kha hmanh a khang lo. Cun Australia ma Siberia ti ri a lo ma tapa ma khang u. Tapa khang cun lo ti me ti ja lo chau la kha ne ti u ti me. Zungzal a rawk kho lo mi thei nan tlai lai e ti. Ti nya cun a tu le ri a lo ma ai ti u ti bo ya da pia ti ni ka tha ri phit le sa ti khun ya. Tuzan ah mi vialte Bawipa nih cu bantuk thei tlai tlai dingah thimmi kan si timi ka hun theih tikah ka lawm tuk. A si ahcun tuzan cu pakhat hmasa bik ah zeizong ah kannih thei tlai dingah Bawipa nih a vun kan a vun kan kan sawm timi ka vun ka vun tati ka vun khan dah lai i Mark Simaku tete khan ci ma le tuzan cu Mark kha tete khan lai chano ding ya tete khan me ya ka la Simaku khan i tit khu li tete khan me Simaku khan i tit khu li be အခုနာ English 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 တယောက်ကပြောတဲ့အခါမှာ repeated story လို့ပြောတယ်နော်ရှင်မဿဲနဲ့ရှင်မာကုနဲ့ရှင်လုကာနဲ့ရှင်ယောဟန်နဲ့ repeated story လို့ပြောတယ်ကျွန်တော်မ repeat တော့ဘူးရှင်မာကုတစ်ခုပဲယူလိုက်မယ်ခန်းယူတစ်သူတိုင်းကချင်းမန်တို့ခန်းမလောင်ပါနေကျွန်လူမထိုင်နဲ့မန်နဲ့လုခိတိအတူလက်တန်တဲချမီ story ဆိုစငါချက်ဒါစီအတိဇာတ်မအငန်ပခတ်တယ်လို့ခါတယ်တတိယခန်းတယ်မအငန်ပခတ်နန်ဇောစီအချွန် Zeidah ti si Mark hi tlangval no te si a ti. Jesuh Khrih zultu vialte lakah a no bikmi. Jesuh Khrih hnu zultu vialte lakah a no bikmi, a no bikmi sia kum 19 hrawng kum 20 hrawng maw si hnga? Cu hrawng si dawh a si. Jesuh Khrih hnu zultu vialte lakah a no bikmi si. Zeiruang na mak ca ṭial khawh, ca thiam ca si ai cu. Ca thiam ca anmah chan lio ca thiam ca ṭial khomi cun an tlawm pah lai mu. Ca ṭial thiam ca si mah a ṭial. Mah nih chimmi ka duh bikmi cu mah khi Jesuh nuzulmi a rak tel ve a sul ve i Jesuh khi an tlaih caan ah khan a um ve rih, a um ve rih. Gethsemane dum ah Jesuh an tlaih ah khan a um ve rih. I mah na ṭial mi thaizing kip ka chim te lai i Gethsemane ah Jesuh an tlaih hlan ah khan mak zong kha um ve, zultu khan um dih ve i Jesuh kha an vun tlaih tikah khan a ti, mak kha ka lau tuk i ka tli ka angki vialte ka phoih ta le ti kha tak lawng ka tli ti. Sima ku ah a teng le nau le tati si le takin Khrih lo nau lai le to ni lo lo lai bi lo takin Khrih lo nau so nya to phan le nya ma Gethsemane Gethsemane u ye ma to phan le chi ma to tati a shi so ma tu pa le ဒါပေမဲ့တကယ်ဖမ်းတဲ့ခါမှာသူလန့်သွားပြီးတော့ထွက်ပြေးလာတယ်။အဝတ်စားတွေအားလုံးချွတ်ကြကြခဲတယ်လေကိုတုံးလုံးနဲ့ထွက်ပြေးတယ်လို့ပြောတယ်။မင်းတို့ကအတော်ဆုံးချပြီးတက်လောက်တော့ဖြစ်တယ်။ဘပါကနင်းစလာရဲ့ဒီမတည်းလို့ကျွန်တော်မင်းတို့ကအတော်ချတူရတာတက်လောက်တယ်။ကံကြီးတဲ့ပွိုက်ဒီကုန်ဒီပွိုက်ဒီကုန်ဒီအဝတ်စားအားလုံးချွတ်ကြကြခဲတယ်ကိုတုံးလုံးနဲ့ထွက်ပြေးတယ်လို့ပြောတယ်။အဲချက်ပဲတော့နောက်မှလာမယ်ကျွန်တော်ပြောသေးဒီညတော့ကျွန်တော်ရှင်မခုကိုအဲ့ထွက်ပြေးတဲ့လူအနေနဲ့မပြောဘဲနဲ့လက်တွေ့ကြုံတွေ့တဲ့မြောက်တက်တည်ခံတဲ့လူတရားနဲ့တက်တည်ခံကြည့်မယ်။သူစားဆိုမခါအကလီမီပါယေရှုတဲ့နာကလီမီပါလေချင်မစားလို့ယေရှုတုံးကြံကန်ယေရှုကအုံတိကခမဟာတော်မိခါအကချင်မီတဲ့ခါတက်တည်ခံလို့ပခတ်နာချိုမအငန်ပခတ်ချွာခံစီလိုက်မအငန်ပခတ်အမေကိုလစရီဆုံးထုံးတဲ့ပကွာမအငန်ပခတ်အမေကိုလစရီဆုံးထုံးတဲ့ပကွာအဇာတေခံလိုက်လို့အကောင်တေရောကိုခံလိုက်မအငန်ပစရီအမေမအငန်ပခတ်အမေကိုလစရီအမေဆုံးထုံးတဲ့ပကွာဆုံးနေတဲ့ပငါတန်စလို့စမှုပခတ်နာချိုဒီမအငန်ပခတ်အမေကိုလစရီအခါတဲ့ဒီယေရှုနိခန်ရင်တနာထောဘဘရင်တနာထောတဲ့အဲမထိုင်တဲ့လူကချွန်ယေရှုရင်တနာထောမှာတရားကရောလာဥမဆိုင်ဒီမတ်ချိုရောဥဒီမတီဒီလောအနောက်ကျတော့ဆရာရဲ့ဒီချုံရောလာဥလျောဟူရောလောမူရောလောမထိုင်ချုံအချုံရှင်မတဲ့ခိုင်ဒီမထိုင်မှန်ပလျာခန်ယေရှုချိုဒီရင်တနာထောနာရောဥမဆိုင်ဒီဆုံးလီပချင်မတဲ့ခိုင်ဒီရဲ့တက်ကလည်းကြည့်လို့ရှိရင်သခင်ခရစ်တော်လုံမမစခင်မှာအရင်အစာရှောင်တယ်လောကမှာပလျာကဇောထဆယေရှုခရစ်တော်ရဲ့ထောက်လာတော်အိုလေးဒီထျံထလာအခတ်တော်ရနာထောက်ရှင်လုကာမှာခန်းကြီးလေးမှာတော့သခင်ခရစ်တော်ဟာလုံမမစခင်မှာအရင်စာရှောင်တဲ့ရက်40အစာရှောင်တဲ့တန်ရှင်သောဝိညာဉ်တော်နဲ့ပြည့်ဝတဲ့ခါကျမှခုတော်ဆောင်တော်မှစတယ်ရှင်မခုကျတော့အဲ့လိုမပြောလုပ်ငန်းစတော့တခါလေးရေးလိုက်အစာရှောင်တဲ့အကြောင်းကိုမရေးတော့ဘူးတန်ရှင်းသောဝိညာဉ်တော်နဲ့ပြည့်ဝတဲ့အကြောင်းကိုမရေးတော့ဘူး ရှင်လုကာမှာပြောတယ်ထာဝရဘုရားရဲ့ဝိညာဉ်တော်ဟာကျွန်တော်အပေါ်မှာဆင်းသက်တယ်ဆိုတော့လည်းမကြီးတော့ဘူးလုပ်ငန်းဆတာပဲခါလည်းရေးလိုက်မနေကျွန်ယေရှုရဲ့အရင်ကျွန်တော်ကနေဆောတော်နာကောင်းတဲ့တာလို့ကျွန်တော်ထံထရာချုံရင်ကျွန်တော်တဲ့တာလို့ထံထရာခတ်တာတဲ့တာလို့ယေရှုအထောက်နာခတ်တဲ့ဆိုဒီကုလဆရရဲ့ဒီဒီဆရာကျွန်ယေရှုနေအရင်ကလည်းထောက်ချင်ကိုင်းစေရတော့ဒီဆရာကျွန်ဒီ Repent, the kingdom of God is near. Nan sual ai ngai chiu. Pathian pennak nan pawng ah phan cang. Near timi cu nan i naih te cang. Nan sual ai ngai chiu. Pathian pennak nan pawng ah phan cang. နောင်တရကြလောဖယားသခင်နိုင်ငံတော်တင်တို့နဲ့တအားနီးပြီတင်တို့နားရောက်နေပြီကျွတ်အရင်ကထုံးတော့စီသခင်ခရစ်တော်လုံမဆလာလည်းစားလိုက်ယေရှုရဲ့အထောက်အထားတောင်ချစ်မစားတော့ဘူးနဆွလာနာချူပထယံပနံပေါင်းဖန်ချံယေရှုရဲ့အထောက်ကချစ်မစတဲ့မြေဖန်ဆို repent နဆွလာနာချူတဲ့ထောက်စေရောနာယေရှုရဲ့အထောက်ချံနဆွလာနာချူတဲ့ထောက်ငါတိကဘုံတော်တိက the power of repentance နောင်တရခြင်းရဲ့တကူဆွေမဲ့ချစ်ထော်နာခါယေရှုရဲ့အကြောင်းတလူချံချာဆွေမဲ့ချစ်ထော်နာကတခါလေအဆွေမဲ့ချစ်မြစ်ထော်နာခါကြောက်လေနောင်တရတော်သူတွေအားလုံးဟာသခင်ခရစ်တော်ရဲ့ပြီးမဲ့ဖခင်သခင်နိုင်ငံတော်ရဲ့တကူကိုသူတို့ချက်ချင်းရတယ်အဲဒါကြောင့်ဖခင်သခင်နိုင်ငံတော်လေးဝင်ချင်တဲ့လူတွေအားလုံးဖခင်သခင်နိုင်ငံတော်မြည်ဆန်းချင်တဲ့လူတွေအားလုံးသခင်ခရစ်တော်ရဲ့လုပ်ငန်းမှာပါချင်တဲ့လူတွေအားလုံးကနောင်တရတာနဲ့သူရသွားတယ်ဘွယ်ပါချန်တော်ရဲ့ကျွန်တော်အလူတူမီပထယံပန်နာချန်လူတူမီယေရှုခရစ်ကလာလူမီဘျာဆွမ်းမဲ့ချင်တဲ့